ܚܙܝܢ̈ܐ ܚܒܝܒ̈ܐ ܕܗܓܝܢܐ، ܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 9 ܒܝܪܚܐ ܕ10، ܫܢܬܐ 2016، ܝܬܝܒܐ ܝܘܢ ܓܘ ܡܕܝܢܬܐ ܕܝܘܬܒܘܪܝ، ܡܠܟܘܬܐ ܕܣܘܝܕܢ. ܚܕܘܬܝ ܪܒܐ ܓܘܪܬܐ ܝܠܗ ܘܐܝܩܪܝ ܠܝܬ ܠܗ ܬܚܘܒܐ ܩܕ ܦܩܐ ܝܘܢ ܒܚܕ ܡܠܦܢܐ ܐܬܘܪܝܐ، ܚܕ ܪܒܝ ܚܩܝܪܐ، ܕܗܕܝܐ ܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ ܡܢܗ. ܐܦܢ ܡܛܐ ܠܗ ܫܥܬܐ ܠܦܠܓܐ ܕܠܝܠܐ، ܘܥܕܢܐ ܥܝܩܬܐ ܝܠܗ، ܐܝܢܐ ܐܗܐ ܦܪܨܘܦܐ ܝܩܝܪܐ ܠܐ ܡܘܚܦܠ ܠܗ ܐܝܡܢ ܛܠܒ ܠܝ ܕܥܒܕܚ ܚܕ ܡܬܩܒܠܢܘܬܐ ܝܢ ܚܕ ܬܦܩܬܐ ܡܢܗ. ܐܕܝܐ ܒܬ ܛܠܒܢ ܡܢ ܡܠܦܢܐ ܐܦܪܝܡ ܝܠܕܝܙ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܗ، ܡܢ ܩܕܡ ܕܐܙܠܚ ܒܬܪ ܒܘܩܪ̈ܐ ܒܘܬ ܪܗܛܐ ܕܩܪܝܢܐ ܘܝܘܠܦܢܐ ܘܕܪܓܐ ܐܟܕܝܡܝܐ ܓܘ ܚܩܠܐ ܕܠܫܢܐ ܐܬܘܪܝܐ. ܐܢܐ ܝܘܢ ܕܐܡܪ ܛܠܘܟܘܢ ܕܐܝܬܠܗ ܩܘܒܠ ܛܝܒܘܬܐ ܪܒܬܐ ܘܫܪܝܪܬܐ ܕܐܕܝ ܟܦܫܬܐ ܘܕܐܕܝ ܟܢܘܫܝܐ ܕܦܝܫܠܗ ܒܪܝܐ ܚܕ ܒܓܘܬܒܘܪܓ، ܕܦܝܫܠܗ ܡܚܙܝܢܐ ܕܡܢܕܝܢ̈ܐ ܕܐܢܫܐ ܐܝܒܗ ܥܒܕ ܕܥܡܗ ܘܕܐܘܡܬܗ ܘܕܠܫܢܗ. ܐܢ ܒܩܪܬܐ ܗܘܝܐ ܫܚܝܬܐ ܐܢܐ ܡܐܝܟܐ ܝܘܢ، ܐܝܟܐ ܩܡ ܠܝ، ܐܢܐ ܒܪܘܢܐ ܕܚܕ ܐܬܪܐ ܝܘܢ، ܒܪܘܢܐ ܕܐܚܝܬܐ، ܗܕܡܐ ܡܢ ܐܬܪܐ ܕܐܫܘܪ ܒܠܐ ܥܠܝܐ، ܕܝܠܗ ܦܠܝܐ ܡܐ ܒܝܢ ܒܠܐ ܕܬܘܪܟܝܐ، ܒܠܐ ܕܣܘܪܝܝܐ، ܒܠܐ ܕܥܝܪܩ ܘܗܡ ܕܐܝܪܢ. ܒܪܝܐ ܝܘܢ، ܩܝܡܐ ܝܘܢ ܡܬܐ ܕܗܪܒܘܠܐ. ܡܢ ܒܬܪ ܕܐܝܟ، ܐܟ ܝܕܥܘܬܘܢ ܬܘܪܟܝܐ ܒܙܒܢܐ ܩܕܡܝܐ ܠܐ ܚܙܐ ܗܘܐ، ܠܐ ܒܥܝܢܐ ܛܒܐ ܕܣܘܪܝܝܐ ܐܬܘܪܝܐ ܕܝܢ ܕܪܣܝ ܗܘܘ ܒܝܕ ܐܢ ܐܬܪ̈ܐ. ܣܒܒ ܬܡܐ ܒܝܕ ܙܒܢܐ ܐܝܬ ܗܘܐ ܚܕ ܦܪܫܘܢܐ ܪܒܐ ܡܐ ܒܝܢ ܡܫܠܡܢ̈ܐ ܘܗܡ ܡܫܝܚܝ̈ܐ. ܡܢ ܗܕܝ ܣܒܒ ܐܝܟܐ ܕܡܫܘܪܐ ܠܢ ܠܕܘܪܫܐ ܠܐ ܩܒܠܝ ܗܘܘ، ܠܐ ܚܙܝ ܗܘܘ ܒܥܝܢܐ ܛܒܐ ܕܐܚܢܝ ܥܒܪܚ ܗܘܐ ܒܕܘܪܫܐ ܥܠܝܐ. ܡܢ ܗܕܝ ܣܒܒ ܢܝܚܐ ܕܒܒܝ ܘܝܡܝ ܐܚܝܬܐ ܒܓܐ ܡܫܘܕܪܢܝ ܠܡܥܪܒܐ. ܩܕܡܝܐ ܗܘܐ ܠܝ، ܟܠܐ ܠܝ ܒܐܠܡܢܝܐ 7 ܫܢ̈ܐ ܩܕܡܝܐ، ܡܢ ܒܬܪ ܕܐܝܟ ܦܝܫ ܠܝ ܡܫܘܕܪܐ ܠܐܝܛܠܝܐ ܪܗܘܡܝܐ، ܬܡܐ ܟܠܐ ܠܝ 7 ܫܢ̈ܐ. ܚܕܝܡ ܒܐܢܐ ܚܝ̈ܐ ܕܝܝ ܗܘܠܗ ܦܠܝܐ ܠ14 ܘ7. 7 ܒܐܠܡܢܝܐ، 7 ܐܚܝܬܐ ܒܐܝܛܠܝܐ. ܝܥܢܝ ܟܠ ܡܫܩܠܐ ܕܚܝܘܬܘܟܘܢ ܚܝܐ ܠܘܟܘܢ ܓܘ ܚܕ ܐܬܪܐ. ܗܕܟ ܝܘܢ ܒܥܒܕܐ، ܐܝ. ܐܝܡܢ ܟܡܐ ܝܬܘܢ 13 ܫܢ̈ܐ، ܐܝܡܢ 13، ܡܢ ܒܒܝ 13، 14. ܩܐ ܐܬܪܐ ܕܓܪܡܢ، ܐܠܡܢܝܐ. ܐܠܡܢܝܐ، ܘܡܢ ܒܬܪ ܕܐܝܟ ܠܐܝܛܠܝܐ. ܘܬܡܐ ܚܫ ܠܘܟܘܢ ܡܢ ܐܒܗܘܟ ܝܢ ܡܢ ܠܐ، ܒܚܘܕܝ. ܘܗܕܟܐ ܝܠܐ ܙܥܘܪܐ ܕܐܟܝ ܒܚܘܕܐ؟ ܐܝܬ ܗܘܐ ܚܕܐ ܣܝܥܬܐ ܕܝܠ̈ܐ ܕܝܢ ܐܘ ܙܒܢܐ ܡܛܪܢ ܕܝܢ ܗܘ ܡܚܣܝܐ ܦܘܠ ܟܪܬܫ، ܟܐ ܒܥܐ ܗܘܐ ܒܢܐ ܗܘܐ ܥܒܕ ܗܘܐ ܦܬܚ ܗܘܐ ܕܐܘ ܐܘܪܚܐ ܕܚܕܟܡܐ ܝܠ̈ܐ ܕܐܘ ܐܬܪܐ ܥܒܪܝ ܗܘܘ ܒܓܘ ܕܘܪܫܐ، ܣܒܒ ܬܘܪܟܝܐ ܪܒܐ ܪܒܐ ܥܣܩܐ ܝܗܘܐ. ܡܢ ܗܕܝ ܣܒܒ ܦܝܫ ܠܢ ܡܫܘܕܪܐ ܠܐܠܡܢܝܐ ܩܕܡܝܐ ܕܘܪܫܐ. ܒܡܫܕܪܬܢ ܠܐܠܡܢܝܐ ܬܪܝ ܫܢ̈ܐ ܩܕܡܝܐ، ܡܢ ܒܬܪ ܕܐܝܟ ܚܕܟܡܐ ܕܬܘܪܟܝܐ ܫܩܝܠܐ ܠܦܣܦܘܪ ܕܝܢ ܡܢܢ. ܐܓܗ ܝܢ ܒܕܪܚ ܗܘܐ، ܝܢ ܡܢܘܚ ܗܘܐ ܡܫܘܬܦܬܐ ܕܝܢ ܒܐܚܝܬܐ ܒܐܘܡܬܢܝܘܬܐ ܕܬܘܪܟܝܐ. ܐܚܢܝ ܒܓܢܘܟ ܝܕܥܝܬܘܢ ܠܐ ܝܘܚ ܗܕܡ̈ܐ ܕܐܘܡܬܐ ܕܬܘܪܟܝܐ. ܐܚܢܝ ܦܝܫܚ ܡܚܕܝܐ ܕܐܡܪܬ ܥܒܐ، ܝܐ، ܗܕ، ܫܩܠܝ ܠܗ ܚܕܟܡܐ ܡܦܠܚܝ ܚܒܪܐ ܕܒܪ ܐܬܪܝܘܬܐ، ܝܢ ܒܪ ܡܬܘܬܐ ܕܡܦܠܘܚ، ܒܣ ܡܓܢܘܟ، ܐܝ. ܝܐ ܒܬ ܫܩܠܝ ܗܘܐ ܠܗ ܬܘܪܟܝܐ ܡܢ ܒܬܪ ܕܐܝܟ ܡܫܘܪܐ ܠܝ ܠܕܘܪܫܐ ܥܠܝܐ ܒܐܝܛܠܝܐ، ܘܒܕܗܘ ܙܒܢܐ ܒܓܝ ܡܪܝ ܙܒܢܐ ܟܪܝܐ ܒܐܚܝܬܐ ܒܦܪܢܣܐ، ܟܠ ܥܕܢܐ ܐܚܝܬܐ ܕܦܠܛܬܝ ܡܢ ܚܕ ܐܬܪܐ ܠܗܘ ܐܬܪܐ ܐܚܪܢܐ، ܟܠ ܥܕܢܐ ܥܠܬܐ ܕܕܘܪܫܐ ܝܗܘܐ. ܘܒܓܘ ܠܝ ܚܝܐ ܚܕ ܙܒܢܐ ܟܪܝܐ ܗܡ ܒܝܣܪܝܠ ܕܐܚܝܬܐ ܕܡܟܡܘܠ ܠܫܢܐ ܥܒܪܝܐ ܗܡ ܥܬܝܩܐ ܗܡ ܚܕܬܐ. ܘܡܢ ܒܬܪ ܥܒܪܝ ܒܙܘܘܚܐ، ܐܬܐ ܠܝ ܠܐܣܦܢܝܐ. ܗܐ، ܓܒܝܪܘܬܘܢ ܩܕܡ ܐܙܠܝܬܘܢ ܐܣܦܢܝܐ، ܝܢ ܓܘ ܐܣܦܢܝܐ ܬܦܩ ܠܘܟܘܢ؟ ܠܐ، ܐܢܐ ܩܕܡ ܗܕܟ، ܚܝܬ ܗܘܠܝ ܓܒܝܪܐ، ܒܣ ܡܢ ܒܬܪ ܓܒܝܪܢ ܒܙܒܢܐ ܟܪܝܐ ܙܠܢ ܘܐܝܬܘܠܢ ܒܐܚܪܬܐ ܒܐܣܦܢܝܐ. ܝܥܢܝ ܡܢ ܬܘܪܟܝܐ ܩܐ ܓܪܡܢ، ܡܢ ܓܪܡܢ ܩܐ ܐܝܛܠܝܐ. ܐܝܛܠܝܐ ܒܓܡ ܘܗܘܠ ܐܣܦܢܝܐ ܚܕܘܝܐ. ܗܐ، ܘܗܕܝܐ، ܗܠ ܗܕܝܐ ܓܘ ܐܣܦܢܝܐ. ܐܢܐ 22 ܫܢ̈ܐ ܗܘܠܝ ܒܚܝܐ ܒܐܣܦܢܝܐ. 22 ܫܢ̈ܐ ܗܪ ܓܘ ܐܣܦܢܝܐ. ܘܐܢ ܦܚܠܬܐ ܩܕܡ ܕܐܙܠܚ ܠܪܚܬܐ ܕܩܪܝܢܐ، ܒܘܬ ܚܝܘܬܘܟܘܢ ܫܘܬܦܝܐ، ܒܘܬ ܒܝܬܘܬܘܟܘܢ، ܓܒܝܪܐ ܝܬ، ܐܝܬܠܘܟܘܢ ܒܢܘܢ̈ܐ؟ ܐܝܬܠܝ ܡܚܕܝ ܐܡܪܚ، ܐܝܟ عادات ܕܡܬܘ̈ܬܐ ܬܠܬܐ ܚܠܡܘ̈ܬܐ. ܬܪܝ ܒܢܘܢ̈ܐ ܘܚܕܐ ܒܪܬܐ. ܐܠܗܐ ܢܛܪ. ܐܠܗܐ ܢܛܪ ܕܝܘܟܘܢ ܘܐܠܗܐ ܡܩܝܡ ܠܗ ܒܣܝܡܘܬܐ. ܒܣܝܡܐ. ܦܠܛ ܠܗܝ ܝܡܚܟܝ ܒܠܫܢܢ ܪܒܐ ܒܣܝܡܐ. ܒܣܡܐ ܓܢܗ، ܒܣܡܐ. ما بين ܕܚܕܕܐ ܒܣ ܒܠܫܢܐ ܕܝܢ ܝܡܚܟܝ. ܐܦܢ ܕܝܠܗ ܝܡܐ ܐܣܦܢܝܬܐ. ܐܦܢ ܕܝܠܗ ܝܡܐ ܐܣܦܢܝܬܐ، ܒܣ ܚܒܐ ܗܢܐ ܕܐܟܝ ܝܠܗ ܪܒܐ ܥܒܝܪܐ ܩܡ ܕܗܘ ܫܡܐ. ܘܩܡ ܕܐܝ ܐܝܬܘܬܐ ܓܘܢܣܢܝܬܐ ܕܐܘܡܬܐ، ܐܕܝܘܡ ܟܐ ܚܙܐ ܠܗ ܓܢܗ ܗܢ ܕܝܢ ܒܚܘܕܝܗܢ، ܢܘ ܚܒܐ ܐܝ ܒܢܫܐ ܕܡܗܝܬܟܐ ܒܗ. ܘܕܐܟܝ ܠܫܢܐ ܚܕ ܡܢܕܝ ܝܠܗ، ܡܚܒ ܐܢܫܐ ܚܕ ܠܫܢܐ ܘܒܕ ܡܚܟܐ ܠܗ ܘܠܫܢܐ، ܒܣ ܐܢܝ ܪܓܫܝ ܒܓܢܝܗܝ ܐܝܟ ܐܬܘܪ̈ܝܐ ܝܢ ܐܝܟ ܐܣܦܢܝܐ، ܝܥܢܝ ܪܓܫܝ ܒܓܢܝܗܝ ܦܠܓܐ، ܕܐܢ ܒܩܪܬ ܡܢ ܕܗܘ ܙܥܘܪܐ ܐܡܪܬ ܠܗ، ܡܢܝ ܝܘܬ؟ ܝܗܒܠ ܨܕܪܗ ܗܕܟܐ ܡܩܝܡ ܠܗ ܝܡ ܐܢܐ ܐܬܘܪܝܐ ܝܘܢ. ܕܝܢ، ܐܢ ܐܘ ܢܓܘܒܚ ܒܕܗܘ ܐܚܪܬܐ ܒܝܬܢܝܬܐ، ܠܐ ܐܝܬܠܗ ܚܕ ܚܘܒܐ ܘܚܕ ܐܝܩܪܐ ܪܒܐ ܬܐ ܐܘܡܬܝܗܢ. ܒܣ ܟܒܠ ܐܢܫܐ ܐܢܫܐ ܒܢܘܢ̈ܐ ܬܪܝ ܐܬܪ̈ܝܢ. ܗܠܒܬ. ܠܝܒܝ ܐܡܪܢ ܐܚܪܬܐ ܐܠܗܝ، ܐܘ ܐܬܘܪܝܐ. ܗܐ ܡܪܚܫܢܐ، ܗܘܢܢܐ، ܟܒܐ ܫܩܠ ܒܠܐ ܛܒܐ ܗܡ ܡܢ ܢܘܟܪܝܐ. ܡܢܕܝ ܛܒܐ، ܕܘܡܝܐ ܛܒܐ ܩܫ ܐܢܬ ܦܐܫ ܕܝܗ. ܒܣ ܐܕܠܐ ܢܫܝܐ ܡܢ ܕܐܝܬܘܬܝ ܓܢܣܢܝܬܐ ܚܕ ܐܬܘܪܝܐ. ܡܕܝ ܕܙܚ ܙܒܢܬ ܚܕ ܡܢܕܝ ܒܣܝܡܐ، ܘܒܚܙܬ ܡܢܕܝ ܐܚܪܢܐ ܐܝܬ ܒܚܕܪܬ ܠܗ ܓܘܗ ܦܐܫ ܛܡܐ ܘܒܣܝܡܐ. ܐܚܢܝ ܐܒܘܟ ܠܐ ܐܒܘܟ ܐܕܝܘܟ ܒܚܝܐ ܒܓܠܘܬܐ، ܟܒܐ ܗܘܚ ܢܝ، ܗܘܚ ܗܘܢܢ̈ܐ، ܗܘܚ ܗܡ ܗܘܢܢ̈ܐ ܘܗܡ ܙܪܝܙܐ ܠܕܝܢ. ܐܢ ܣܒܒ ܐܣܝܪܐ ܠܢ ܓܢܢ ܒܣ ܒܝܕ ܕܝܢ. ܢܝܚܐ ܢܝܚܐ ܐܕ ܕܝܢ ܒܚܣܪܚ. ܒܚܣܪܚ. ܒܣ ܐܢ ܩܒܠ ܠܘܟ ܡܢܕܝ ܛܒܐ، ܝܥܢܝ ܡܢ ܕܐܘ ܓܪܓ ܒܗܘܚ ܗܘܢܢ̈ܐ، ܐܢ ܩܒܠ ܠܘܟ ܡܢ عادات ܛܒ̈ܐ، ܥܒܕ̈ܐ ܛܒ̈ܐ، ܘܝܕܥ ܠܘܟ ܕܝܘܟ ܐܬ ܚܕ ܐܬܪܐ ܐܚܪܢܐ، ܟܐ ܦܐܫܬ ܥܬܝܪܐ. ܗܕܟ ܝܠܗ، ܗܕܟ ܝܠܗ. ܒܣ ܠܐ ܐܢܫܐ ܕܦܚܒܢ ܐܝܬ ܡܐܝܟܐ ܝܘܬ. ܠܐ ܐܢܫܐ ܕܦܚܒܢ ܐܝܬ ܡܢܝ ܝܘܬ. ܠܐ ܐܢܫܐ ܕܦܚܒܢ ܐܝܬ ܒܪܘܢܐ ܕܐܡܝ ܐܘܡܬܐ ܝܘܬ. ܐܢܐ ܡܢܕܝܢ̈ܐ، ܐܚܪܬܐ ܗܠ ܗܕܐ ܐܝܒܝ ܐܡܪܢ ܟܐ ܚܙܢ ܓܢܝ ܒܐܢܝ ܪܡܐ، ܐܕܝܠܝ ܪܒܐ ܝܢܐ ܪܝܫܐ ܒܐܢܐ ܡܢܕܝܢ̈ܐ. ܒܣ ܠܐ ܠܫܢܐ ܒܚܘܕܐ ܡܠܝܦܐ، ܝܕܥܝ ܗܡ ܐܝܬܠܗܝ ܚܘܒܐ ܘܐܝܩܪܐ ܬܐ ܓܙܝܗܢ، ܬܐ ܡܪܕܘܬܝܗܢ، ܬܐ ܠܫܢܝܗܢ. ܐܠܐ ܐܝ ܪܓܫܬܐ، ܐܝ ܪܓܫܬܐ، ܐܝ ܪܓܫܬܐ، ܣܒܒ ܐܢ ܐܝܬ ܪܓܫܬܐ ܠܫܢܐ ܒܩܒܠܝ ܠܗ ܘܥܝܕܐ ܒܩܒܠܝ ܠܗ. ܒܣ ܐܠܗܐ ܢܛܪܝ ܘܐܠܗܐ ܡܚܕܐ ܠܗ. ܐܠܗܐ ܢܛܪܝ ܝܠܘܟ، ܐܠܗܐ ܢܛܪܝ ܟܠ ܝܠܕܐ ܐܫܘܪ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܢ ܕܐܙܠܚ ܠܪܗܛܐ ܕܩܪܝܢܐ، ܐܝܡܢ ܦܠܛ ܠܘܟܘܢ ܡܢ ܐܬܪܐ ܕܬܘܪܟܝܐ، ܐܡܪܬ ܠܗ ܬܐ 10 ܫܢ̈ܐ، ܟܡܐ ܣܕܪ̈ܐ ܕܡܕܪܫܬܐ ܝܬܘܢ ܩܪܝܬܐ؟ ܐܝܟ ܬܘܪܟܝܐ ܠܐ ܝܗܘܐ ܩܪܬܐ ܡܢܕܝ ܐܚܪܢܐ، ܐܚܪܬܐ ܗܠ ܕܪܓܐ ܩܕܡܝܐ. 5 ܫܢ̈ܐ، ܒܬܪ 5 ܫܢ̈ܐ ܒܬܝܡܐ ܡܬܒܬܐ، ܡܕܪܫܬܐ. ܒܝܕ ܡܬܘܬܐ ܠܝܬ ܗܘܐ ܠܘܟ ܟܘܪܚܐ ܐܚܪܬܐ. ܝܥܢܝ ܐܘ ܡܫܩܠܐ ܩܕܡܝܐ ܝܗܘܐ 5 ܫܢ̈ܐ، ܒܠܫܢܐ ܬܘܪܟܝܐ، ܝܥܢܝ؟ ܐܚܢܝ ܝܠܦܚ ܗܘܐ ܠܫܢܐ ܬܘܪܟܝܐ ܘܗܡ ܠܫܢܐ ܕܝܢ. ܣܒܒ ܩܕܡܬܐ ܙܢܝ ܗܘܐ ܠܡܕܪܫܬܐ ܬܘܪܟܝܐ، ܘܡܒܬܪ ܦܓܕ ܝܘܡܐ ܙܢܝ ܗܘܐ ܠܡܕܪܫܬܐ ܕܝܢ، ܐܚܪܬܐ ܕܟܗܢܐ ܕܝܢ ܝܡܠܦܝ ܗܘܐ ܠܢ ܩܪܝܐ. ܘܡܕܪܫܬܐ ܕܝܢ ܓܘ ܥܘܡܪܐ ܗܘܐ ܝܢ ܗܪ ܡܕܪܫܬܐ ܪܘܫܡܝܬܐ؟ ܗܡ ܩܡ ܥܘܡܪܐ، ܠܐ، ܐܝܬ ܗܘܐ ܠܢ ܗܡ ܩܡ ܥܘܡܪܐ، ܣܒܒ ܐܝܟ ܕܝܕܥܝܬܘܢ ܡܬܘܬܐ ܕܝܢ، عادات ܕܝܢ، ܒܝܬܐ ܕܟܗܢܐ ܟܐ ܦܐܫ ܗܘܐ ܒܢܝܐ ما بين ܥܡܐ. ܥܡܐ، ܗܕܟ ܝܠܗ ܒܢܝܐ ܒܬܐ ܪܒܐ ܠܟܗܢܐ، ܕܗܘܐ ܗܘܐ ܕܘܟܢ̈ܐ ܕܗܡ ܕܘܪܫܐ ܗܘܐ ܠܗܘܢ. ܬܡܐ ܗܡ ܩܡ ܒܙܒܢܐ ܩܕܡܝܐ ܐܝܬ ܠܒܠܝ، ܡܫܘܪܐ ܠܢ ܒܥܒܕܬܐ ܕܝܗܘܐ ܐܣܝܪܐ ܒܥܘܡܪܐ ܕܥܕܬܐ ܕܝܢ ܚܕܬܐ. ܘܡܢ ܒܬܪ ܕܐܟ ܐܝ ܗܘܐ ܠܢ ܩܡ ܓܘ ܒܝܬܐ ܕܟܗܢܐ ܕܐܝܬ ܗܘܐ ܕܘܟܬܐ ܕܡܠܦ ܗܘܐ ܠܢ ܩܪܝܐ، ܩܡ ܩܕܡܝܐ ܕܐܟ ܝܕܥܬ ܠܗ عادات ܕܩܡ ܟܐ ܡܫܪܐ ܢܝܚܐ ܢܝܚܐ ܠܐܬܘܬܐ ܘܒܓܐ ܟܐ ܡܫܪܬ ܗܘܐ. ܐܚܢܝ ܢܒܘܒܬ ܠܢ ܡܢܕܝܢ̈ܐ، ܐܝܬ ܠܢ ܗܡ ܟܐ عادات، ܡܬܬ ܠܗܝ عادات ܕܝܘܠܦܢܐ، ܕܗܕܝܐ، ܕܦܪ̈ܝܫܐ ܡܐܟ ܕܐܡܪܚ ܐܚܢܝ. ܩܡ ܕܝܢ ܪܒܐ ܪܒܐ ܩܪܝܒܐ ܝܢܐ ܠܚܕܕܐ. ܣܒܒ ܐܘܪܚܐ ܕܝܘܠܦܢܐ ܕܠܫܢܐ ܡܬܝ ܠܗ ܒܫܩܠܬ ܚܕ فصل ܡܢ ܟܬܒܐ ܩܕܝܫܐ، ܡܫܪܬ ܠܗ ܝܦܐ ܒܝܗ. ܒܬܪ ܠܦ ܠܘܟ ܣܩܝܠܐ، ܡܠܦ ܠܘܟ ܚܕ ܩܨܐ ܩܠܐ، ܡܠܦ ܠܘܟ ܚܕ ܩܨܐ ܕܗܘܓܝܐ. ܡܢ ܒܬܪ ܕܐܟ ܡܫܪܬ ܒܓܐ ܠܦܘܫܩܐ، ܡܢ ܓܫܡܐ ܠܦܘܫܩܐ. ܐܢܐ ܡܢܕܝܢ̈ܐ ܥܒܕܚ ܠܗܘܢ ܡܬܐ ܕܪܒܘܠܐ. ܘܠܫܢܢ ܡܢ ܐܠܦ ܒܝܬ ܗܪ ܡܫܘܪܝܬܘܢ ܠܗ ܡܢ ܣܕܪܐ ܩܕܡܝܐ؟ ܝܥܢܝ ܗܪ ܝܠܦܬܐ ܕܩܪܝܬܐ ܒܠܫܢܐ ܬܘܪܟܝܐ ܘܒܠܫܢܐ ܕܝܢ ܗܪ ܡܚܕܕܐ؟ ܠܐ، ܠܫܢܐ ܬܘܪܟܝܐ ܒܙܒܢܐ ܝܠܗ ܐܬܝܐ نقلة ܩܕܡܝܬܐ ܕܠܫܢܐ ܬܘܪܟܝܐ ܐܬܝܐ ܒܢܝܢܐ ܒܢܝܐ، ܡܐܟ ܕܐܡܪܚ ܠܗ ܓܠܝܢܐܝܬ، officially. ܓܠܝܢܐܝܬ ܐܬܝܐ ܝܠܗ، ܐܢܐ ܝܘܢ ܡܐܟ ܕܐܡܪܝ ܕܪܐ ܩܕܡܝܐ ܕܥܒܕ ܦܝܫܠܗ. ܡܫܘܪܐ ܠܗܘܢ ܩܪܝܐ. ܝܥܢܝ ܬܘܪܟܝܐ ܟܒܝ ܗܘܐ، ܗܕܟ ܥܒܕܝ ܗܘܐ ܕܐܚܢܝ ܢܫܚ ܗܘܐ ܠܗ ܐܝܬܘܬܢ ܐܘܡܬܢܝܬܐ. ܡܦܫܪܬܐ. ܐܢܝ ܐܬܪ̈ܘܬܐ ܕܡܕܢܚܐ ܗܡܫܐ ܒܥܝܢ ܡܦܫܪܝ ܠܥܡܐ ܘܦܪܝܫܐܝܬ ܥܡܐ ܫܪܫܝܐ. ܝܬ ܠܒܠܝ، نقلة ܩܕܡܝܬܐ ܐܬܐ ܠܗ ܐܬܐ ܕܬܘܪܟܝܐ ܠܓܘ ܡܬܢ. ܚܕ، ܠܐ ܝܕܥܚ ܗܘܐ ܡܐ ܐܬܐ، ܡܐ ܗܘܝܐ. ܘܡܠܘܦܝ ܝܥܢܝ، ܒܐܡܪܐ ܐܚܪܬܐ، ܙܡܪܬܐ ܕܐܚܪܬܐ ܕܐܘܡܬܢܘܬܐ ܕܬܘܪܟܝܐ. ܐܢܐ ܩܨܬܝ ܦܠܝ ܓܢܝ ܐܚܪܬܐ ܢܒܘܒܠ ܠܗ ܚܙܢ ܡܗܝܠ. ܬܠܬܐ ܝܪ̈ܚܐ ܒܝܕܘܢܐ. ܟܠ ܝܘܡ ܟܠ ܝܘܡ ܩܬܝ ܗܘܐ ܬܪܬܝ ܙܠܬܐ ܒܝ. ܬܓܠ ܬܝܒܬܘܟ. ܗܕܟ ܠܐ ܗܘܐ ܐܬܝܐ ܕܡܠܦܝ ܗܘܐ ܠܢ، ܐܬܝܐ ܗܘܐ ܕܗܕܟ ܡܬܝ ܗܘܐ ܠܢ. ܦܫܪܝ ܗܘܐ. ܦܫܪܝ ܗܘܐ. ܬܪܨ. ܘܒܓܐ ܐܚܪܬܐ ܒܬܪ ܕܐܟ، ܒܐܠܡܢܝܐ ܥܒܕܝ ܠܢ ܕܘܪܫܐ ܕܡܩܕܡ ܐܢܫ̈ܐ ܥܒܪ ܠܒܝܬ ܨܘܒܐ. ܘܐܝܡܢ ܚܫ ܠܘܟܘܢ ܠܐܠܡܢܝܐ، ܓܪܡܢ، ܗܠܒܬ ܗܘܐ ܠܗ ܚܕ ܠܫܢܐ ܚܕܬܐ ܩܐܠܘܟ. ܚܕ ܠܫܢܐ ܚܕܬܐ ܒܚܘܕܐ. ܘܠܐ ܫܡܝܥܐ ܒܝ. ܙܥܘܪܐ ܝܘܚ ܗܘܐ، ܬܪܨ. ܘܟܡܐ ܫܩܠ ܠܗ ܥܕܢܐ ܗܠ ܓܕ ܠܦ ܠܘܟܘܢ ܠܫܢܐ ܩܕ ܡܨܝܬܘܢ ܕܥܒܪܝܬܘܢ ܠܡܕܪܫܬܐ؟ ܫܢܬܐ ܘܦܠܓܐ. ܝܥܢܝ ܒܘܚ ܥܒܪܗ ܬܪܝ ܫܢ̈ܐ ܒܝܕܘ ܓܘ ܕܝܠܦܚ ܚܕ ܩܨܐ ܠܫܢܐ ܒܕܘܟܬܐ ܕܝܘܚ ܗܘܐ. ܘܡܢ ܒܬܪ ܕܐܟ ܡܫܘܪܐ ܠܢ ܒܓܠ ܥܒܪܢ ܓܘ ܡܕܪܫܬܐ ܪܘܫܡܝܬܐ ܕܓܪܡܢܝܐ. ܡܘܚܝܐ، ܡܢ ܝܠ ܓܪܡܢܝܐ ܐܚܪܢܐ ܝܘܚ ܗܘܐ. ܘܬܡܐ ܗܘܐ ܠܗ ܠܡܬܚܐ ܕ7 ܫܢ̈ܐ. ܝܥܢܝ ܐܝܡܢ ܐܝܡܝ ܡܫܩܠܐ ܕܩܪܝܢܐ ܦܪܩ ܠܘܟܘܢ ܓܘ ܓܪܡܢ؟ ܒܬܪ ܐܚܪܬܐ، ܩܕܡ ܥܒܪܬ ܠܒܝܬ ܨܘܒܐ، ܝܥܒܕܬ ܚܕ ܬܚܡܐ ܕܢܣܝܐ. ܒܕܐܢܝ 7 ܫܢ̈ܐ ܐܚܢܝ ܚܡܟܐ ܒܗܢܐ، ܠܐ ܥܒܕ ܠܢ ܕܫܬܐ، ܒܚܘܕ ܠܢ ܕܫܬܐ، ܥܒܕ ܠܢ ܬܪܬܝ ܫܢ̈ܐ ܓܘ ܕܫܬܐ. ܝܬ ܠܒܠܝ ܒܫܢܬܐ ܐܚܪܬܐ ܕܐܢܐ ܒܚܘܕܝ ܒܓܐ ܙܠ ܠܝ ܠܕܡܬܐ ܦܬܚܝܬܐ، ܕܪܚܐ ܕܐܢܓܠܝܙܝ ܛܠܒܝ ܡܢܝ ܕ4 ܫܢ̈ܐ. ܘܕܐܟܝ ܒܓܐ ܡܘܪܐ ܠܢ، ܘܡܢ ܒܬܪ ܕܐܟ ܒܓܐ ܛܠܒ ܠܝ، ܝܡܪܘܚ ܠܗ scholarship. ܕܐܚܪܬܐ دراسة ܠܓܓܬܐ ܠܒܪܐ، ܙܠܐ ܠܐܝܛܠܝܐ. ܩܐ ܡܢܕܪܫ، ܐܬܪܐ ܐܚܪܢܐ. ܝܥܢܝ ܐܝܓܗ ܟܡܐ ܝܬ ܗܘܐ، 18 ܗܠ 20 ܫܢ̈ܐ، ܠܐ؟ ܐܡܪ 19 ܝܘܢ. ܝܥܢܝ ܦܪܝܩܐ ܝܬ ܗܘܐ ܠܡܕܪܫܝܬܐ ܘܡܛܝܘܬ ܝܬ ܗܘܐ ܩܐ ܒܝܬ ܨܘܒܐ. ܬܪܘܨ. ܘܛܠܒ ܠܘܟܘܢ، ܡܐ ܝܡܪܝ ܠܗ ܡܘܗܒܬܐ، ܡܐ ܕܐܡܪܚ ܠܗ ܝܐ scholarship. ܐܗܐ ܝܡܪܘܚ ܠܗ، ܝܐܡܪܘܚ ܥܘܕܪܢܐ ܕܝܘܠܦܢܐ ܥܠܝܐ. ܥܘܕܪܢܐ ܕܝܘܠܦܢܐ ܥܠܝܐ. ܘܩܕ ܦܠܛܘܬ ܗܘܐ ܠܚܕ ܐܬܪܐ ܐܚܪܢܐ. ܝܠܝܦܐ ܝܘܚ ܒܚܕ ܕܐܡܪ ܙܒܢܐ ܩܕܡܝܐ، ܐܢ ܐܝܠܢܝܐ ܦܚܡ ܠܐ ܟܠܐ ܦܕܐ ܕܝܟܬܐ. ܐܕܝܐ ܐܚܢܝ ܘܣܦܪܐ ܬܡܐ ܗܠ ܘܡܚܝܢܐ ܬܡܐ. ܒܣ ܠܬ ܟܠ ܥܕܢܐ ܬܐ ܥܠܬܐ ܕܐܕܐ ܦܠܛܬܐ ܕܘܪܫܐ ܝܗܘܐ. ܘܚܫ ܠܗܘܢ ܩܐ ܪܘܡܐ ܓܘ ܐܝܛܠܝܐ، ܓܘ ܪܘܡܐ ܓܘ. ܗܡ ܬܡܐ ܐܚܪܬܐ ܡܚܣܝܐ ܐܦܣܩܘܦܐ ܕܝܢ ܕܬܘܪܟܝܐ، ܡܚܙܐ ܠܗ ܐܚܪܬܐ ܡܦܠܛ ܠܗ ܐܘܪܚܐ ܕܗܘܐ ܙܘܥܐ ܩܕܡܝܐ ܕܪܣܢ ܗܘܐ، ܩܕܡܝܐ ܡܫܘܪܐ ܠܝ ܦܝܠܣܘܦܘܬܐ. ܡܒܬܪ ܦܝܠܣܘܦܘܬܐ ܥܒܕ ܠܝ، ܐܡܪܚ ܠܗ ܕܚܠܐ ܕܐܠܗܐ، ܬܐܘܠܘܓܝܐ ܕܝܐܡܪܬ. ܘܒܥܕ ܡܒܬܪ ܕܐܟܝ ܒܓܐ ܥܒܕ ܠܝ ܐܚܪܬܐ ܟܬܒܐ ܩܕܝܫܐ. ܦܚܠܬܐ ܡܘ ܕܐܡܪ ܠܗ ܒܠܫܢܢ ܬܐܘܠܘܓܝܐ؟ ܕܚܠܐ ܕܐܠܗܐ. ܕܚܠܐ ܕܐܠܗܐ. ܘܒܝܕ ܙܒܢܐ ܗܡ ܝܠܦ ܠܢ ܠܫܢܐ ܥܒܪܝܐ ܘܝܘܢܝܐ. ܗܪ ܟܠܗ ܓܘ ܕܗܝ ܒܝܬ ܨܘܒܐ ܓܘ. ܐܝܬ ܗܘܐ ܠܢ ܐܚܢܝ ܡܠܦܢ̈ܐ ܪܒܐ ܓܡܝܪ̈ܐ ܓܘ ܠܫܢܐ ܫܡܝܐ ܡܐܟ ܕܝܐܡܪܚ، Semitic languages. ܘܬܡܐ ܫܩܠ ܠܘܟܘܢ ماجستير ܝܢ؟ ܫܩܠ، ܠܐ، ܩܕܡܝܐ ܫܩܠ ܠܝ بكالوريوس، ܒܓܐ license ܘܒܓܐ doctorate. ܐܗܐ. ܗܪ ܐܦ doctorate ܡܢ ܬܡܐ ܝܠܗ. ܘدكتوراه ܕܝܘܟ، دكتوراه ܕܝܝ ܓܘ ܕܐܝܡܝ ܚܩܠܐ ܝܠܗ؟ ܓܘ ܝܐܡܪܚ ܠܗ biblical theology. ܒܣ ܕܟܬܒܐ ܩܕܝܫܐ. ܟܬܒܐ ܩܕܝܫܐ. ܘܓܘܗ ܗܪ ܐܝܬ ܗܘܐ ܠܫܢܐ. ܐܢ ܚܙܝܬ ܐܚܪܬܐ ܟܬܒܐ ܩܕܡܝܐ ܕܝܝ، dissertation ܕܝܝ، ܟܬܒܐ ܕܝܝ ܕܦܠܫܐ، ܕܐܢܫܐ ܫܩܠ ܕܪܓܐ ܥܠܝܐ، ܕܦܝܫܝ ܡܐܟ ܕܝܐܡܪ دكتور، ܐܚܪܬܐ ܒܟܬܒܐ ܩܕܝܫܐ، ܥܒܝܕܐ ܝܘܢ ܪܘܫܡܐ ܕܝܠܗ ܟܬܝܒܐ ܬܐܘܕܘܪܘܣ ܡܦܫܩܢܐ. ܐܚܪܬܐ ܒܟܬܒܐ ܕܝܠܗ ܟܬܝܒܐ. ܕܝܠܗ ܟܬܝܒܐ ܪܫ ܡܥܡܘܕܝܬܐ ܘܪܙܐ ܩܕܝܫܐ. ܘܐܢ ܡܒܘܥܝ ܒܡܘܕܝ ܠܫܢܘܬܐ ܡܘܫܟܚܐ ܠܗ ܪܒܝ؟ ܩܕܡܝܐ ܐܚܪܬܐ ܐܢܐ ܡܬܪܓܡܐ ܠܗܢ ܡܢ ܠܫܢܐ ܕܝܢ، ܡܢ ܓܘܫܡܐ ܠܐܝܛܠܝܢܝ. ܐܗܐ. ܝܥܢܝ ܬܡܐ ܡܘܫܟܚܘܬ ܡܒܘܥܐ ܐܚܪܢܐ ܒܠܫܢܐ ܐܚܪܢܐ ܕܝܘܢܝܐ ܥܬܝܩܐ ܝܢ ܕܡܢ ܫܡܗ ܠܬܝܢܝܐ. ܐܚܢܝ ܓܙܐ ܕܝܢ ܗܘܠ ܦܝܫܐ ܡܬܪܓܡܐ ܩܡ ܙܒܢܐ ܩܕܡܝܐ ܗܡ ܠܝܘܢܝܐ ܘܗܡ ܠܠܫܢܐ ܠܬܝܢܝܐ. ܠܫܢܐ ܝܘܢܝܐ ܡܩܕܡ ܠܫܢܐ ܠܬܝܢܝܐ. ܒܣ ܠܐ ܗܘܐ ܠܫܢܐ ܝܘܢܝܐ ܥܬܝܩܐ، ܠܐ؟ ܐܕܝܐ ܐܡܪܚ ܠܗ ܠܫܢܐ ܝܘܢܝܐ ܕܟܬܒܐ ܩܕܝܫܐ ܕܐܘܢܓܠܝܘܢ. ܐܡܪܝ ܠܗ ܠܫܢܐ ܓܘܢܝܐ ܕܐܡܪܝ ܠܗ ܟܘܝܢܐ. ܡܒܬܪ ܕܐܟܝ ܡܫܘܪܐ ܠܝ ܠܗ ܐܚܪܬܐ ܠܕܘܪܫܐ ܕܐܚܪܬܐ ܕܠܫܢܐ ܕܝܢ ܥܬܝܩܐ. ܗܪ ܬܡܐ ܗܪ ܓܘ ܘܬܝܟܢ ܓܘ. ܡܒܬܪ ܦܠܛ ܠܝ ܡܢ ܐܚܪܬܐ ܡܢ ܪܘܡܐ. ܦܚܠܬܝ، ܟܡܐ ܫܢ̈ܐ ܗܘܐ ܠܗ ܐܪܚܬܐ ܕܩܪܝܢܘܟܘܢ ܓܘ ܪܘܡܐ؟ ܟܠܝܐ ܝܘܢ ܫܒܥܐ، 11 ܫܢ̈ܐ. 11 ܫܢ̈ܐ. ܘܗܝܓܗ ܦܠܛܬ ܗܘܐ ܬܠܬܝ ܘܚܕ ܫܢܬܐ. ܠܐ، 28، ܓܘ 28 ܫܢ̈ܐ ܬܝܡܐ ܠܝ ܐܚܪܬܐ ܕܘܪܫܐ ܥܠܝܐ. ܘܒܣ dissertation ܦܠܛ ܠܗ ܬܠܬܝ ܬܪܘܨܘܚܝ. ܐܗܐ. ܪܒܐ ܨܦܝܝ، ܨܦܝܝ ܓܢܘܟܘܢ. ܘܐܗܐ ܩܪܝܢܘܟܘܢ ܓܘ ܪܘܡܐ، ܕܘܙ ܒܠܫܢܐ، ܒܣ ܠܫܢܐ ܕܕܪܫܐ ܡܘܕܝ ܡܦܠܚܘܬ ܗܘܐ، ܠܫܢܐ ܐܝܛܠܢܝܐ ܝܢ ܠܬܝܢܝܐ؟ ܠܫܢܐ ܐܝܛܠܢܝܐ ܐܚܪܬܐ. ܐܝܬ ܗܘܐ ܚܕܟܡܐ ܕܘܪܫܐ ܕܗܡ ܟܒܥܐ ܡܦܠܚܬ ܗܘܐ ܠܫܢܐ ܠܬܝܢܝܐ، ܒܣ ܟܪܝܐ ܝܗܘܐ. ܒܣ ܒܠܐ ܪܒܐ ܕܐܚܪܬܐ ܕܐܝܛܠܝܐ. ܒܣ ܐܚܢܝ ܠܐ ܝܘܚ ܒܣ ܒܝܠܦܐ ܒܠܫܢܐ ܐܚܪܬܐ ܠܬܝܢܝܐ ܡܚܕܝ ܡܚܫܘܐ ܝܗܘܐ. ܝܥܒܕܚ ܗܘܐ ܠܫܢܐ ܥܒܪܝܐ، ܝܥܒܕܚ ܗܘܐ ܠܫܢܐ ܝܘܢܝܐ ܘܠܫܢܐ ܕܝܢ. ܘܐܢ ܦܚܡܘܬܐ ܗܘܐ ܠܗ ܡܢܕܝܢ̈ܐ ܡܚܕܕܐ ܓܘ ܟܬܒܐ ܩܕܝܫܐ ܡܘܕܝ ܝܠܗ ܟܬܝܒܐ ܒܠܫܢܐ؟ ܡܣܒܒ ܐܝܟ ܕܝܕܥܝܬܘܢ ܟܬܒܐ ܩܕܝܫܐ ܦܝܫ ܐܬܝܐ ܠܡܛܝܐ ܠܐܠܗ ܡܢ ܬܠܬܐ ܠܫܢ̈ܐ. ܒܠܫܢܐ ܥܒܪܝܐ، ܒܠܫܢܐ ܝܘܢܝܐ ܘܒܠܫܢܐ ܕܝܢ، ܕܦܝܫ ܓܘܢܐܝܬ ܩܪܝ ܠܗ ܐܡܪܝ ܠܗ ܠܫܢܐ ܐܪܡܝܐ ܕܟܬܒܐ ܩܕܝܫܐ. Biblical Aramaic, let's say. ܐܢ ܟܒܥܬ ܓܡܪܬ ܓܘ ܕܐܢ ܕܘܪܫܐ، ܐܕܠܢ ܬܠܬܐ ܠܫܢ̈ܐ ܠܝܒܘܟ ܠܝܒܘܟ ܡܛܬ ܠܐܘ ܕܪܓܐ ܕܡܬܬ ܠܗ ܡܢܕܝܢ̈ܐ ܩܡ ܕܚܕܕܐ. ܒܣ ܒܝܬ ܨܘܒܐ ܕܝܝ ܠܐ ܛܠܒܝ ܝܘܢ ܡܢ ܠܫܢܐ ܒܚܘ، ܛܠܒܝ ܝܘܢ ܒܛܢ ܠܫܢ̈ܐ ܬܠܬܐ ܐܪܒܥܐ ܐܚܪ̈ܢܐ، ܡܟ ألماني، ܡܟ إنجليزي، ܝܢ فرنساوي، ܣܒܒ ܪܒܐ ܪܒܐ ܟܬܒ̈ܐ ܝܢܐ ܟܬܝܒ̈ܐ ܡܢ ܗܪ ܣܒܒ ܡܠܦܢ̈ܐ ܕܝܢ ܟܠ ܥܕܢܐ ܐܡܪܝ ܐܢ ܟܒܘܬܘܢ ܒܥܘܬܘܢ ܥܒܕܘܬܘܢ ܕܚܠܐ ܕܐܠܗܐ ܟܬܒܐ ܩܕܝܫܐ، biblical theology، لازم ܝܠܗ، واجب ܝܠܗ، ܐܢܢܩܝܬܐ ܝܠܗ ܕܗܘܝܬܘܢ ܝܠܝܦܐ ܠܫܢ̈ܐ ܐܚܪ̈ܢܐ. إنجليز ܡܬܘܝܢܬܐ ܝܠܗ، ܣܒܒ ܟܠܝܗܝ ܫܘܠܢ̈ܐ ܐܟܕܝܡܝ̈ܐ ܥܡ ܪܗܒܐ ܦܝܫܐ ܝܢܐ ܦܪܝܣܐ ܒܠܫܢܐ ܐܢܓܠܝܫܝܐ. ܘܡܬܘܝܢܬܐ ܝܠܗ ܐܡ ܒܠܫܢܐ ܐܠܡܢܝܐ ܪܒܐ ܡܢܕܝܢ̈ܐ، ܒܠܫܢܐ ܦܪܢܣܝܐ ܟܬܒ̈ܐ ܪܒܐ ܪܒܐ ܛܒ̈ܐ ܟܬܝܒ̈ܐ. ܡܢ ܗܪ ܣܒܒ ܒܐܘ ܙܒܢܐ ܐܚܢܝ ܦܬܝܚܐ ܝܢܐ ܐܢܢ ܓܘܢ ܐܚܪܬܐ ܥܠܝܡ̈ܐ ܝܘܚ ܗܘܐ، ܠܐ ܩܕܡܝܐ ܠܐ ܦܗܡܚ ܗܘܐ ܠܡܗܝ ܛܠܒܝ ܗܘܐ ܡܢ ܒܬܪ ܕܐܝܟ ܥܒܪܚ ܐܘܦ ܐܝܬ ܥܒܪܚ ܕܘܪܫܐ ܘܦܝܫ ܠܘܟ ܡܠܦܢܐ، ܡܫܘܪܐ ܠܘܟ ܘܠܐ ܕܘܪܫܐ ܕܒܓܢܘܟ. ܐܝ ܥܕܢܐ ܪܓܫ ܠܘܟ ܠܡܗܝ ܛܠܒܝ ܗܘܐ ܐܢ ܡܢܕܝܢ̈ܐ ܡܢܘܟ. ܡܢ ܣܒܒ ܐܚܢܢ ܒܦܪܝܫܘܬܐ ܠܐܬܘܪ̈ܝܐ ܐܝܬܠܢ ܚܕ ܓܙܐ ܒܘܫ ܝܠܗ ܪܡܐ ܡܢ ܟܠ ܥܕܢܐ ܐܚܪܢܐ. ܒܣ ܐܝ ܟܐܢ ܐܝܬܠܢ ܪܒܐ ܟܬܒ̈ܐ ܬܠܝܩ̈ܐ ܪܒܝ. ܒܣ ܐܚܢܝ ܠܐ ܝܘܚ ܪܓܫ ܒܝܗ. ܐܝܬ ܢܘܟܪ̈ܝܐ ܐܕܝܢ ܥܒܝܕ ܪܒܐ ܪܒܐ ܡܢܕܝܢ̈ܐ، ܫ ܠܫܢܢ، ܫ ܬܫܥܝܬܢ، ܫ ܣܦܪܝܘܬܢ، ܫ عاداتܢ. ܐܚܢܝ ܠܐ ܝܘܚ ܪܓܫ ܒܝܗ. ܒܣ ܐܝܬ ܢܝܚܐ ܢܝܚܐ ܩܡ ܒܩܝܡܐ ܐܚܪܬܐ ܚܕ ܕܪܐ، ܚܕ ܕܝܢ ܓܢܢ، ܕܗܘܢ ܡܦܠܘܛܐ ܒܓܢܢ. ܡܟ ܐܡܪܗ ܓܘ ܝܟܢܘܫܝܐ ܐܡܪ، ܓܢܢ ܩܐ ܓܢܢ. ܐܝܬ ܠܢ ܓܢܘܟ ܥܒܕܬ ܠܗ. ܢܘܟܪܝܐ ܥܒܝܕ ܚܕ ܡܢܕܝ ܪܒܐ ܛܒܐ ܛܠܝܢܝ. ܟܒܥܘܟ ܟܠ ܥܕܢܐ ܫܟܪܘܟ ܠܗ ܛܒܬܝܗܝ، ܟܠ ܥܕܢܐ ܩܒܠܘܟ ܠܗ ܦܘܠܚܢܐ ܛܘܦܣܐ ܕܩܘܒܠ ܛܝܒܘܬܐ ܕܝܢ ܦܠܝܚ ܛܠܝܢܝ. ܒܣ ܐܬܐ ܠܗ ܥܕܢܐ ܕܐܚܢܝ ܒܓܢܢ ܫܩܠܘܟ ܠܗ ܐܘܪܚܐ ܕܝܢ، ܘܡܣܒܒ ܐܘ ܢܘܟܪܝܐ ܦܢ ܥܒܕ ܠܗ ܚܕ ܡܢܕܝ ܪܒܐ، ܒܣ ܠܐ ܡܛ ܗܘ ܠܐ ܦܢ ܠܒܐ ܥܒܕ ܠܗ، ܒܣ ܠܐ ܒܚܡܝܡܘܬܐ ܕܠܒܐ ܕܥܒܕ ܐܚܢܝ ܥܒܕܚ ܠܗ. ܗܠܒܬ. ܡܢ ܗܪ ܣܒܒ ܐܕܝܘܡ ܐܝܬܠܢ ܐܚܢܝ ܐܢܫ̈ܐ ܓܡܝܪ̈ܐ، ܝܠ̈ܐ ܕܝܢ، ܝܠ̈ܐ ܕܐܘܡܬܐ، ܕܝܢܐ ܓܡܝܪ̈ܐ ܒܓܘ ܠܫܢܐ، ܓܘ ܣܦܪܝܘܬܐ، ܒܓܘ ܬܫܥܝܬܐ، ܒܓܘ ܡܪܕܘܬܐ. ܢܝܚܐ ܢܝܚܐ ܗܘܠܢ ܒܒܢܝܐ. ܒܣ ܡܠܝܢ̈ܐ ܝܢܐ ܐܢܝ ܕܐܕܝܘܡ ܕܝܢܐ ܓܡܝܪ̈ܐ؟ ܠܐ، ܗܘܝ. ܐܢ ܒܥܝܬ ܠܙܡܝ ܐܢ ܩܠܚ ܦܠܓܐ ܕܕܪܐ ܐܚܪܢܐ، ܗܠ ܡܛܚ ܠܒܩܪܬܘܟ. ܩܕ ܐܢܐ ܝܘܒܠܐ ܚܕܬܐ ܕܩܪܝ ܘܡܛܝ ܠܕܪܓܐ ܥܠܝܐ ܕܝܘܠܦܢܐ. ܐܚܢܝ ܐܝܬܠܢ ܕܐܢ ܚܨܢܘܬܐ ܪܒܬܐ ܐܚܢܝ ܐܬܘܪ̈ܝܐ. ܝܠܢ ܗܘܠܢ ܒܐܡܪܐ ܛܠܝܗܝ ܕܪܘܣܘܢ ܩܢܘܢܐ، ܕܪܘܣܘܢ ܐܣܝܘܬܐ، ܕܪܘܣܘܢ ܡܢܕܝܢ̈ܐ ܐܚܪ̈ܢܐ ܕܢܘܟܪܝܘܬܐ. ܒܝܕ ܕܝܢ ܠܐ ܝܘܚ ܠܝܩ̈ܐ. ܡܢܕܝܢ̈ܐ ܕܝܘܚ ܣܢܝܩܐ ܠܝܗܝ، ܥܡܢ ܕܝܠܗ ܦܠܝܛܐ ܠܒܪܐ ܒܦܪܝܫܘܬܐ، ܠܐ ܝܠܗ ܗܘܝܠܗ ܪܒܐ ܛܡܐ ܒܡܢܕܝܢ̈ܐ ܕܝܢܐ ܠܐ ܒܣ ܩܪܝܒܐ، ܕܝܢܐ ܗܘܝܐ ܒܓܘܘܟ، ܕܝܢܐ ܦܝܫܐ ܒܠܐ ܕܐܝܬܘܬܘܟ. ܐܢܐ ܡܢܕܝܢ̈ܐ ܟܒܥܐ ܐܬܝ ܢܝܚܐ ܢܝܚܐ ܠܒܢܝܐ، ܡܣܒܒ ܟܒܥܐ ܒܢܚ ܒܓܢܢ ܠܓܢܢ. ܒܣ ܐܝܐ ܦܚܠܬܝ ܪܒܝ، ܐܝܐ ܣܢܝܩܬܐ ܝܠܗ ܠܚܕ ܪܓܫܐ ܐܘܡܬܢܝܐ ܚܝܠܢܐ ܘܣܢܕܬܐ ܡܢ ܒܢܝ̈ ܐܘܡܬܐ. ܒܣ ܪܓܫܐ ܐܘܡܬܢܝܐ ܚܝܠܢܐ ܕܠܐ ܡܫܪܐ ܡܢ ܐܪܓܐ، ܠܝܒܐ ܡܛܐ ܠܓܪܐ. ܒܢܝܢܐ ܕܒܝܬܢ ܟܒܥܐ ܐܚܪܬܐ ܗܘܝ ܒܢܝ̈ܐ ܙܪܝܙܐ. ܗܘܝ ܒܢܝ̈ܐ ܓܡܝܪ̈ܐ. ܗܘܝ ܒܢܝ̈ܐ ܝܠܝܦ̈ܐ. ܐܕܝܘܡ ܝܘܠܦܢܐ ܕܠܫܢܢ، ܝܥܢܝ ܕܘܪܫܐ ܕܠܫܢܢ، ܕܣܦܪܝܘܬܢ، ܕܬܫܥܝܬܢ، ܠܐ ܝܘܚ ܗܕܟ ܪܓܝܫܐ ܒܝܗ ܕܫܬܐܣܬܐ ܕܝܢ ܗܘܝ ܡܬܐ ܡܓܢܢ. ܣܒܒ ܐܕܝܘܡ ܐܝܬܠܢ ܝܠ̈ܐ، ܐܝܬܠܢ ܝܠ̈ܐ ܕܝܢܐ ܡܫܘܪܝܐ، ܒܣ ܚܕ ܒܓܢܗ ܠܐ ܒܥܒܕ. ܗܘ ܐܝܬܠܢ ܐܢܫ̈ܐ ܕܝܠܗ ܒܐܚܪܬܐ، ܐܝܬܠܢ ܡܠܦܢ̈ܐ ܪܒܐ ܕܐܚܪܬܐ ܕܝܠܗ ܒCambridge، ܗܘ ܒܥܒܕ ܡܦܠܘܛܐ ܟܬܒ̈ܐ. ܐܝܬܠܗ ܥܝܢܬܐ ܚܝܠܢܬܐ ܕܣܦܪܐ ܗܝ ܕܡܦܠܛ ܠܐ ܚܕ، ܠܐ ܬܪܝ، 10، 15، 100. ܐܢ ܝܐ ܣܢܝܩܘܬܐ ܝܠܗ ܕܝܠܢ. ܐܝܬܠܢ ܐܚܢܝ ܡܚܡܪܝ ܒܓܘ ܟܢܘܫܝܐ، ܥܠܝܡ̈ܐ ܕܐܝܬܠܗܝ ܚܘܒܐ، ܕܝܢ ܡܚ ܐܪܝܐ. ܒܣ ܐܘ ܐܪܝܐ ܝܬܝܐ ܥܕܢܐ ܕܦܐܫ ܡܚܝܐ. ܡܚܕܝ ܕܐܘܡܬܐ ܗܘܠܗ ܡܚܝܐ ܝܠܗ. ܗܡ ܕܝܢ ܐܢܝ ܒܝܕ ܚܘܒܐ ܚܡܝܡܐ. ܠܐ ܡܚܙܝܐ ܚܘܒܐ ܛܠܝܗܝ، ܐܝܩܪܐ ܛܠܝܗܝ، ܕܚܙܐ ܠܗ ܓܢܗܝ ܡܚܕܝ ܐܪܝܐ ܣܪܝܚ ܠܝܘܠܦܢܐ، ܣܪܝܚ ܠܟܦܝܢ ܕܐܝܕܥܬܐ. ܡܣܒܒ ܚܕ ܝܠܐ ܕܝܢ ܕܝܠܗ ܐܬܝܐ ܥܒܝܪܐ ܫܢ̈ܐ ܓܘ ܕܘܪܫܐ ܥܠܝܐ ܒܝܩܪܘܬܐ، ܐܕܝܘܡ ܗܘܐ ܡܩܝܡܐ ܡܚ ܝܠܐ ܕܡܠܟܐ. ܝܐ ܣܢܝܩܘܬܐ ܐܝܬܠܢ ܪܒܐ. ܡܣܒܒ ܐܚܢܝ ܠܐ ܝܘܚ ܛܡܐ ܒܝܕ ܐܢ ܥܒܕ̈ܐ ܕܝܢ ܒܢܝܐ، ܒܝܕ ܐܢ ܥܒܕ̈ܐ ܕܝܢ ܡܦܬܝܚܢ̈ܐ ܕܐܢܝ. ܐܚܢܝ ܗܘܠܢ ܝܠܝܦܐ ܐܢܢ ܗܘܝ ܠܢܘܟܪ̈ܝܐ. ܡܢ ܐܕܝ ܣܒܒ ܐܢܢܩܝܬܐ ܝܠܗ ܕܥܡܐ ܕܝܢ، ܐܢ ܫܘܬܦܝܬܐ، ܐܢ ܓܒܐ ܚܕܬܐ ܕܝܢ ܒܒܢܝܐ، ܗܘܝ ܛܡܐ ܒܐܢܐ ܡܢܕܝܢ̈ܐ. ܡܣܒܒ ܐܢ ܠܐ ܐܚܢܢ ܒܓܢܢ ܣܢܕܚ ܕܝܢ، ܡܢܝ ܒܣܢܕ ܠܗ؟ ܗܕܟ ܝܠܗ، ܗܕܟ ܝܠܗ.